ທາງຮ້ານຊິຕັ້ງໄປແບບນີ້ ສຳລັບແອດມິນນະ ທີ່ແອດມິນແນະນຳລູກຄ້າ. ສ່ວນດ້ານຫຼັງ ດ້ານຫຼັງມັນຊິເປັນເຂົ້າຟັງສຽງ ສຽງກາງ ອັນນີ້ຟັງສຽງກາງ ອັນນີ້ຟັງສຽງເບສ ກໍຄືເຮັດໄວ້ໃນກອບເນີ້ຍ ອັນນີ້ຊິເປັນກອບສຽງເບສ ກໍຄືອັນນີ້ຄືເປັນສາຍສັນຍານທີ່ວ່າສຳລັບທີ່ລູກຄ້າບໍ່ມີສາຍໂມໂນ ເຮົາໃສ່ສາຍແດງຂາວກໍໄດ້ ຫຼືວ່າລູກຄ້າມີສາຍໂມໂນກໍໃສ່ໂມໂນກໍໄດ້ ສັນຍານຊິມາເລັວກວ່າ ແຮງກວ່າ. ແຕ່ຝັ່ງນີ້ກໍຄືກັນ ກໍຄືຊິເປັນແບບໂມໂນກໍໄດ້ ຫຼືຂາວແດງກໍໄດ້ ແລ້ວແຕ່. ສ່ວນຊ່ອງນີ້ ສ່ວນຊ່ອງນີ້ຊິຕໍ່ພ່ວງອອກຈາກປີມາຫາມິກ ເນີ້ຍ ຊ່ອງນີ້ກໍຊິເປັນຕໍ່ອອກໄປຫາມິກ ສອບສຽບ CDL CDR ອັນນີ້ເນາະ. ຖ້າສົມມຸດວ່າລູກຄ້າບໍ່ມີໂມໂນ ເຮົາກໍຕໍ່ຊ່ອງເຂົ້າຊ່ອງ CD ກໍໄດ້ ກໍຂາວແດງຄືກັນ. ອັນນີ້ງ່າຍໆ ເຮົາກໍບໍ່ຕ້ອງໄດ້ປັບອີ່ຫຍັງ ແຄ່ເປັນຮູສຽບ ຮູປັບເສີຍໆ. ອັນນີ້ແຄ່ນີ້ເລີຍ ດ້ານຫຼັງຂອງຕົວປີຂອງເຮົາເນາະ. ປີຕົວນີ້ ອັນນີ້ຊິເປັນຕົວປີ ປີລາຄາ 2,290 ບາດ ສົ່ງຟຣີ ເກັບເງິນປາຍທາງໄດ້ ຍົກເວັ້ນພື້ນທີ່ຫ່າງໄກ ບວກເພີ່ມແຄ່ 50 ບາດເທົ່ານັ້ນ.